ହେକି आगे से टेंशन को देखी देला बेलको कथा गोटे मन पड़ कहि देबी नहीं कौन बोली पड़ुची अरे गोविंद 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 बोतलू ढालू थिलू मद सेई मद को पी करी बोलाऊ थिलू गुंडागिरी जीवने हेलु आमे गुंडा एबे बाहारी बोरे लेंडा अरे से प्रवचन थाऊ ए राजार स्वर्ण अलंकार गुडा तो पाखरे थिला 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 सेडा एडी कोडी बिक्री कर दे पळेबा आपण परे ए राइजर राजा राजा ना छला बाहारी गोलाणी मजा गजा बाई अरे अरे आपण के हैं आपण किए मु किए ना तो देखिबा जिनिस खराब अछि कि मोर देखिबा जिनिस भल अछि आपण किए मु आपण को आज फर्स्ट टाइम देखुची आपण को चिन्ही नहीं जानी नहीं आज मु प्रथम थर पाई नहीं नहीं देबी कोन हैं कोन चिन्हिबु आपण एथर आसी पारंती मु चालीली मो बाट अरे देख विजय किन दिन एमिति बंची रहिथबो आ लोकंकर हस खुशी फकुड़े भरिथबो दुखर श्रावण आ रुहा तो पापर हत घुटी सारिलाणी देख आछि चिनी पारछो देख आखि पुरे कि देख महाराज प्रमाण प्रमाण परमा परमाम प्रवाच प्रमाते प्रणाम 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 प्रमाण ईश्वरा भाषा हमर भूल हो जाय छे महाराज हमको क्षमा कर दियो ओटा महाराज एटा महाराज ए नहीं एटा महाराज ले महाराज को चिन्हिबारे कोन भूल करे चिन्हिबा लोक आउ अरे एटा गोटे दांडर भिकारी के कहले गोटे बद्ध पागल के कहले तो भूत कहितिला मने पकाबे के कहले मने पकाबे ये के सोला तू किए तू के बे सोला मो मत किए बे तू किए बे ना मो किए नहीं नहीं मो किए बड़ा कोड़ा संढ हां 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 सब कार्य सला तो मुंडो फुरौछु नै पुरेछि के मो के जानिबो हां चिनिबो मते के के बे सला हां मो के पचार दिला आउ हां आउ पचार दिला मो पचार से पचार मुख्य चिनिलो हैं आउ चिनिबो नहीं नहीं आउरी अछि आउरी बाकी अछि सेटा पर दिया जिवो मुख्य कहतला भाई को तो प्रथम मुख्य ता परिचय दियो तो तापर मैं हमर को बुझ व्यवस्था बुझी दिग्विजय देख ठाकुर की विचित्र नीला पिता का अस्थि विसर्जन जाई गंगा नदी रे पाद खसी भाई से जथिला भाई से भाई को फेरी पाइछि ए होछि मो सानो भाई जाजद केसरी ए सानो बाबू सानो बाबू सानो बाबू हमर भूल हो जाय प्रमाण प्रमाण अब आपण को चिन्हि पारिलुनी हमर भूल हो जाय नहीं नहीं के कोला भूल करछो अबे राज्य छाड़ चली ना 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 जहा करछो ठीक करछो कहीं जानिछो महाराज नथिबा समय रे राजरा को सुपरिचालित करछो केते परिश्रम करिछो दुखी दरिद्र को हमें पोशाक दान करिछु दान को बाहा साहा करिछु न पळेबा लोक को जोर जबरदस्त करी की पळेबा पई चेष्टा करी आ सेमाने जाईगिरी केते घर संसार करी की हैंडसेप पिला छुआ ही गलानी आ सेति पई महाराज खुशी रे तुमको बड़ बड़ पुरस्कार दे आवश्यक नहीं के जीवन काई किनो किसी नहीं भाई धरले इटा मते पुरस्कार अत्यंत पुरस्कार मोर जगिछि लेकि जीवन ना नब नहीं आज्ञा मोर किसी दरकार नहीं आज्ञा मो जाउची घर को मोर अर्जेंट काम गोटे बाहरी गला आज्ञा अर्जेंट ए बुआ जेंता नॉन स्टॉप मार के देखी देला के पाड़ भारी जीवार बेल नहीं रे बापा ये मोखला रे रही भी नहीं मोते पूरा चकला कर देबे पड़े जीव पड़े भी जा पड़े भी जा मो धरटा जा रही भी नहीं जा मो भाई जा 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 पड़े भी हां जा
ଏ ତୋର ବନ୍ଦ ନା ଯା ଜଟ ଆଜ୍ଞା ପାଇଲୁ କିରେ ବାଟ ବାଟ ତ ପାଇଥିଲି ଆଜ୍ଞା ଛୋଟଟା ଫାଟ ଏପଟେ ଯାଉନୁ ଏପଟେ ଯିବି ଯା ଏପଟେ ପଳେଇବି ଯା ଏ ଆମେ କଳାହାଣ୍ଡି ଜଟ ଆଜ୍ଞା ପାଇଲୁ କିରେ ବାଟ ବାଟ ତ ପାଇଥିଲେ କବରା ଫାଟ ଆ ମୋ ଦେଖେଇବି ଆଠ এইটা বাবা মামা মানুহ কটর তো মুন্ড কাটু ভয় লাগছে রে ଆଉ তু যে কাণ্ড করছু না সেতেবেলে ভয় লাগিলা নি ନା ମୁଁ କିଛି କଣ୍ଡା କରିନି ଆଉ ଏଇନେ ତତେ ଭୟ ଲାଗୁଛି ନାଇଁ ଆଜ୍ଞା ରହି ଥାରେ ପୁଅ ଭଲ ହବ ଜଟା ଆଜ୍ଞା ଆଉ ଅଛି ଆଉ ତ ନାହିଁ ଯେ ଆଉ କିଛି କିଛି ନାହିଁ ଯାହା ପିଟିଲି ଆଉ ପିଟିବିନି ନାଇଁ ହେଲା ଆ ଏଠିକା ମାଟ ହବ ନାହିଁ କୋଉଥିରେ ପିଟିବି ରେ ମୋ ବିଦ୍ୟାରାଣୀ ତ ବିଦ୍ୟାରେ ପିଟିବିନି ଯଦି ମାଡ଼ ନାହିଁ ବୋଲେ କିଛି ଭୟ କରିବାର ନାହିଁ ଦଣ୍ଡାମୁକ୍ତ ଅଞ୍ଚଳ ଏଥର ଯିବି ରହିଥାଉ ଗୋଟାଏ ସେକେଣ୍ଡ ଏକ ସେକେଣ୍ଡ ଯାଉଛୁ ପଡେ ନା କିଛି କୁଆଡେ ଖସିଯିବୁ ତ ଆହୁରି ନା ମାରିବି। ନା ଦୌଡ଼ ମତେ ଯଦି କଣ ଗଳି ଦୌଡ଼ିକି ଖେଟେଇବେ ମୁଁ ତ ଛୋଟ ଲୋକ ଦୌଡ଼ି ପାରିବିନି ଯା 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 ମୁଁ ଆଜିକି 4 ଦିନ ହେଲା ଗାଧେଇ ନାହିଁ ଆଚ୍ଛା ଆଚ୍ଛା ମୁଁ ଟିକେ ଅଗୋଧୁଆରେ ଅଛି ଆପଣ ଗୋଟେ ଭଦ୍ର ଲୋକ ମୁଁ ତେଣୁ କରି ଟିକେ ସେଣ୍ଟ ଫେଣ୍ଟ ଟିକେ ମାରିକି ଯିବି ନା ମାର ମାର ସେଣ୍ଟ ବୋଲିକି ଠକିଲ ଭାଇ ଶଳା এটা তো পুরা বিরাড়ি ঝাড়া বলিয়া গন্ধ সারা ভর্তি করিলে আ এদিকে আমি এদিকে এথরা ଯିବି নান্তি ଟିକେ ফ্রেশ করা ଟିକେ ଯିବେ না যদি কিছু ঘটনা ঘটিবার অবস্থাରେ ଅଛି ଆପଣଙ୍କୁ ଡାକିବି ଦୌଡ଼ି ଆସିବେ ମିଳିମିଶିକି କରି ଖାଇବା ମୁଁ ଏକେଲା ଏକେଲା କାହିଁ ଖାଇବି ହ্যাঁ ସାଙ୍ଗରେ ଆମେ ସଡୁ ଭାଇ ଗୁରୁ ଭାଇ ପରା ଆମେ ଆଉ ଯିବେ ଭୟ କରେ ନା ମୁଁ ଅଛି খাবে কাই ডোন্ট ডরি কাই গোটে অঙ্কা পকাই আসু কইলু ভগবান তো সে বলিয়া তৈরি করছতি মো মন কতি জটা ইবা না পুরা তো পাস হয়ে গলা এতে গুড়া ঠেঙ্গারে পিটিলে কোন ন পাস হব পুরা তো এই আমার ভুল হয়ে যাইছে সারা ওর ভুল হয়েছি মানুছি ও পাপ করিছি হেলে কথা দউছি মো করিଥିବା পাপর মু নিশ্চয় প্রায়শ্চিত করি আরে তু কোন পাপর প্রায়শ্চিত করিবু ও সারা বাবু আরে তু তো পাপ করছিস না ভগবান বসে তোকে ক্ষমা করে দেবেনি মানুছি কেই ବି ମୋତେ କ୍ଷମା କରିବେନି ତଥାପି ମୁଁ କଥା ଦଉଛେ ମୋ ପାପର ପ୍ରାୟଶ୍ଚିତ କରିବି ତାପରେ ତୁମେମାନେ ମୋତେ ଯାହା ଶାସ୍ତି ଦେବାର ଅଛି ଶାସ୍ତି ଦେବ ହସି হসি ହସି ଯିବାର ଯିବାର କରିବି খসিয়া পাই ନାଇଁ ସାଗର ବାବୁ নাই ହସି ଯିବା ପାଇଁ ନୁହେଁ ହଁ ସାଗର ବାବୁ ମାନୁଛି ମୁଁ ଗୋଟାଏ ପାପୀ ହେଲେ ମୁଁ କରିଥିବା ପାପର ପ୍ରାୟଶ୍ଚିତ କରିବା ପାଇଁ ଅନ୍ତତଃ ମୋତେ ଦିଅ ତୁ କରିଥିବା ପାପର ପ୍ରାୟଶ୍ଚିତ କେବେ ବି ନାହିଁ ତୁ ଯୋଉ ପାପ କରିଛୁ ତୋ ପାପକୁ ସେ ଭଗବାନ ବି କ୍ଷମା ଦେବେ ଜାଣିଛି। ଆମେ କଣ ତତେ କ୍ଷମା କରିବୁ ଜାଣିଛି ଥରୁଟିଏ ପାଇଁ ମୋତେ କ୍ଷମା କରିଦିଅ ତତେ ପୁଣି କ୍ଷମା ତୁ ଯୋଉ ଭୁଲ କରୁଛୁ ସେ ଭୁଲ କରୁଛୁ କ୍ଷମା ହିଁ ନାହିଁ এই ভুলর প্রায়শ্চিত করিবা পাই চাহুছি মু হো এ সারা বাবু থরুটি মহারাজ থরুটি পাই মতে ক্ষমা করে দিয়ন্তু বাবা ইয়াକୁ ପୁଣି କ୍ଷମା ଆମ ହସ ଖୁସିର ଭଗଣରେ ଏ ବର୍ତ୍ତିଛି ସେ ଦୁଃଖ ସାବଡା ମାନୁଛି ମୁଁ ସବୁ ଭୁଲ ମୋର ମାନୁଛି ମୁଁ ହେଲେ ଥରୁଟିଏ ପାଇଁ ମତେ ଆଜି କ୍ଷମା କରି ଦିଅନ୍ତୁ ଏ ସାରା ବାବୁ ମୁଁ ଆପଣଙ୍କ ଗୋଡ଼ ଧରୁଛି ନାଇଁ ବାବା। ମୋତେ କେବେ ମଧ୍ୟ ନୁହଁ ଥରୁଟିଏ ପାଇଁ କ୍ଷମା କରିଦିଅ ତାପରେ ତୁମେ ଯାହା ଶାସ୍ତି ଦେବାର ଅଛି ଦେବ ହସି ହସି ମୁଁ ସହି ଯିବି ইয়াক পরে ক্ষমা তো যাব না। হ্যাঁ
না ভাই রে বাবা ইয়াকু না। এ দিগ্বিজয় এ দিগ্বিজয় ছাড়ি দে এ দিগ্বিজয় ছাড়ি দে খতম মার এ দিয়ন্তু দিগ্বিজয় ছাড়ি মারি দিয়ন্তু সময় নাই এই সাবু থাকতে কোথায় শাবক ছাড়তে কোথায় কিছু গাই গরু ভଳିଆ পিটি দিলে যে। শামুকা এ শামুকা যদি মোর ন হব হারি নু তাহারি ହେବ এ শামুকা কেবଳ ମୋର ମାରିଦେବେ। ছাড়ি দে ଆରେ ମୁଁ ମରିବି। ଇଏ ବି ମରିବ ମୁଁ ବି ମରିବି ବର୍ତ୍ତରେ ସିନା ଆମର ମିଳନ ହେଇପାରିଲା কিন্তু ନରକରେ ছাড়ি তো দে ସ୍ୱର୍ଗରେ ମହାମିଳନ ହେବ ମରିବି ମାରିଦେବେ। এ ছাড়িটা কোচ ভাই আমরা ছাড় ভাই ছাড়ি যাবে ଶଲା ଘର ଭଙ୍ଗା ମଣିଷ ଆରେ ତୋରି କଥାରେ ପଡି ଆରେ ଯେଉଁ ରାଜାଙ୍କୁ ମୁଁ ଭଗବାନ ବୋଲି ପୂଜା କରୁଥିଲି ଯାହାର ଅନ୍ନ ଜଳ ଖାଇ ବଢିଥିଲେ ତାଙ୍କର ହସ ଖୁସିର ଫଗୁଣରେ ଭରିଦେଲି ତୋରି ପାଇଁ ଶଳା ଦୁଃଖର ଶ୍ରାବଣ ଏବେ କେତେ ଜଣଙ୍କୁ ତୋରି କଥାରେ ପ୍ରବର୍ତ୍ତାଇ କେତେ ଜଣଙ୍କ ଘର ଭଙ୍ଗାଇବୁ ଷୋଳ କୁଳଙ୍ଗର ତୋ ପରି ଘର ଭଙ୍ଗା ମଣିଷ ଯେଉଁଠାରେ ଥିବେ ଏମିତି ଶାସ୍ତି ଆବଶ୍ୟକ ଏମାନଙ୍କର ବଞ୍ଚି ରହିବାର କୌଣସି ଅଧିକାର ନାହିଁ ଷୋଳ মারিদেবে ଆଗୁ মারিদেবে ମାର এ কাশী রাজ্যর রাজা তোরি পাই মো ভৌড়িটা মলা ମୋ ପାଇଁ ତ ଭଉଣୀ আরে তোতে ভাল পাই কল মো ভৌড়ি ভুল কলা সে ভুল করেছিলা ମୁଁ କଣ ତୋ ଭଉଣୀ କହିଥିଲି ମତେ ଭଲ ପାଏ ପାଏ ছলনা কলু সোলার চাটা ମୋ ଭଉଣୀକୁ ଛଳନା କରିକି ତୋର ପ୍ରେମ ଚାଲରେ ଫସାଇ ଭୁଲ କଥା କହୁଛୁ ତୁ ଆଉ ଶେଷରେ ମୋ ଭଉଣୀଟା ତୋରି ପାଇଁ ଆତ୍ମହତ୍ୟା କରିଦେଲା ସେ ଯଦି ମୋ ଭଉଣୀର ନୁହଁ ସେ କାହାରି ନୁହଁ ପାଟି ବନ୍ଦ କର ନହେଲେ ଜୀବଟା କାଟିଦେବି ଆଉ ତୋତେ ଯଦି ନ ମାରିବି ତେବେ ମୋ ଭଉଣୀର ଆତ୍ମାଟା ଶାନ୍ତି ରହିବନି ମାରିଦେବି ଆଜି ତତେ ମୁଁ ମରିଦେବି ରେ ଏ ତୁମେ କଣ କଲ ମତେ ବଞ୍ଚାଇବାକୁ ଯାଇ ଶେଷରେ ତୁମେ ବଲି ପଡ଼ିଗଲ ମହାରାଜ ଆରେ ଯିଏ ଯେମିତି କର୍ମ କରେ ସେମିତି କର୍ମ ଫଳଟା ପାଏ ଆରେ ମୁଁ ଯେମିତିଆ କର୍ମ କଲି ମୋ କର୍ମ ଫଳ ମୁଁ ନା ଭୋଗିବି ତ ଭୋଗିବ କିଏ ମୋତେ କ୍ଷମା କରିଦେ ମହାରାଜ ମୋତେ କ୍ଷମା କରିଦେବେ ହେ ସାନ ବାବୁ ଆରେ ମୋତେ କ'ଣ କ୍ଷମା କରିବନି ମୋତେ କ୍ଷମା କରିବନି ହେ ସାଗର ଆରେ ବାବା ତୋର ହସ ଖୁସିର ଫଗୁଣ ଆରମ୍ଭ ନ ହେବା ପୂର୍ବରୁ ତୋ ଜୀବନରେ ମୁଁ ଭରିଦେଲି ସେଇ ଦୁଃଖର ଶ୍ରାବଣ କ୍ଷମା କରିବୁନି ବାବା ଏ ବାସାବୁକା ଥରୁଟେ ପାଇଁ ମୋତେ କ୍ଷମା କରିଦେବା ଥରୁଟେ ପାଇଁ ମୋତେ କ୍ଷମା বড় ভাই ଭାଇ
ଆମେ ଆଉ କାହିଁକି ମାରି ନରହତ୍ୟାର ଭାଗିଦାରୀ ଯାଆନ୍ତୁ ହଁ ସେମାନେ ଯେମିତି କର୍ମ କରିଥିଲେ ସେମିତି ଫଳ ପାଇଲେ ହଁ ଭାଇ ତାଙ୍କ ଭିତର ହଣା କଟାଇ ସେମାନେ ମରିଗଲେ ହେଲେ ଭାଇ ଭାଇ ଆମ ଜୀବନରେ ସେଇ ହସ ଖୁସିର ଫଗୁଣ ନ ସରିବା ପୂର୍ବରୁ ଚାଲି ଆସିଥିଲା ଆସି ଅସରାନ୍ତ ଜଳତପାନ ଦୁଃଖର ଶ୍ରାବଣ ହଁ ଭାଇ ତାକୁ ଆମେ ଗୋଟାଏ ଖରାପ ସ୍ୱପ୍ନ ବୋଲି ଭୁଲିଯିବା ଆଉ ଫେରିଯିବା ଆମେ କାଶୀ ରାଜ୍ୟକୁ ଆଉ କାଶୀ ରାଜ୍ୟକୁ ଯାଇ କାଶୀ ରାଜ୍ୟର ରାଜା ହେବ ସାଗର ଆଉ ପାଟରାଣୀ ହେବ ଶାମୁକା ଆଉ ସେରା ଅଧ୍ୟକ୍ଷ ଭାବରେ ତୁ ନିଜେ ରହିବୁ ରେ ଭାଇ ଆଜ୍ଞା ବଡ଼ ଭାଇ କାହିଁକି ନା ମୁଁ ତୋ ଭାଉଜ ବେଦମତୀର ଆତ୍ମାର ସଦ୍ଗତି ନିମନ୍ତେ ଚାରଣାର୍ଥେ ତେବେ ଚାଲନ୍ତୁ ବଡ଼ ଭାଇ ଫେରିଯିବା ଆମେ ସେ କାଶୀ ରାଜ୍ୟକୁ ଆଉ ପୁଣି ଥରେ ଫେରି ପାଇବା ଆମେ ସମସ୍ତେ ସେଇ ଖୁସିର ଫାଗୁଣ দর্শক বর্তমান আমার নাটকটি সমাপ্তি কিছু ভুল কিছু যদি ত্রুটি থাকে তাহলে নিশ্চিত ভাবে মার্জনা করিবে মকলাকার সমস্ত দর্শক মান তথা সরস্বতী পূজা কমিটির সমস্ত কর্মকর্তা তথা সমস্ত কর্মকর্তা মান তথা দূর দূরান্ত আসিবা দর্শক মান আমার প্রতাপ নাটক ধন্যবাদ জ্ঞাপন করি আজকের কার্যক্রমকে সমাপ্ত করছো ফের তারা প্রমাণকে সমস্ত নমস্কার ধন্যবাদ।